ܦܪ̈ܓܢܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕ7 ܐܒ ܫܢܬܐ ܕ2016، ܝܘܡܐ ܒܪܝܟܐ، ܝܘܡܐ ܡܩܕܫܐ ܕܣܗܕ̈ܐ ܐܬܘܪ̈ܝܐ، ܝܘܢ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܡܠܟܘܬܐ ܕܣܘܝܕܢ. ܐܝܬܠܢ ܬܪܝ ܫܘܬܦܝܬ̈ܐ ܕܐܬܘܪ̈ܝܐ ܓܘ ܕܐܗܐ ܡܕܝܢܬܐ، ܐܢܝ ܕܝܢܐ ܫܘܬܦܘܬܐ ܕܒܒܝܠܘܢ ܘܫܘܬܦܘܬܐ ܕܛܘܪ ܥܒܕܝܢ. ܐܢܝ ܬܪܝ ܫܘܬܦܝܬ̈ܐ ܡܛܘܝܒܐ ܝܢܐ ܚܕ ܚܘܪܙܐ ܐܕܝܘܡ ܩܐ ܡܚܙܝܬܐ ܕܐܝܩܪܐ ܘܩܐ ܕܘܟܪܢܐ ܘܥܘܗܕܢܐ ܕܣܗܕ̈ܢ ܚܩܝܪ̈ܐ، ܣܗܕ̈ܢ ܕܠܐ ܦܝܫܝ ܢܫܝܐ ܓܘ ܪܥܝܢܐ ܘܠܒܘ̈ܬܐ ܕܟܠ ܐܘܡܬܢܝܐ. ܚܒܝܒ̈ܝ، ܦܘܫܘܢ ܥܡܢ ܩܕ ܚܙܝܬܘܢ ܠܚܘܪܙܐ ܕܐܕܝܘܡ. ܚܒܝܒ̈ܐ، ܫܠܡܢ ܘܐܝܩܪܢ ܩܡܘܟܘܢ. ܒܐܗܐ ܝܘܡܐ ܡܪܝܪܐ، 7 ܒܛܒܚ، ܕܘܟܪܢܐ ܕܣܗܕ̈ܐ، ܒܛܠܒܚ ܡܢܘܟܘܢ ܕܟܠܚ ܚܕܐ ܕܩܝܩܐ ܫܠܝܘܬܐ ܠܐܝܩܪܐ ܕܪܘܚܐ. ܓܘ ܢܘܗܪܐ ܘܦܪܕܝܣܐ. ܒܣܝܡܐ ܪܒܐ. ܦܩܕ ܡܝܩܪܐ ܐܕܡ ܐܝܣܚܩ، ܡܫܬܐܠܢܐ ܕܣܝܥܬܐ ܡܕܟܪܝܬܐ. ܝܘܡܐ ܕܣܗܕ̈ܐ ܐܬܘܪ̈ܝܐ، 7 ܒܛܒܚ 2016. ܐܒܗ̈ܝ ܚܒܝܒ̈ܐ، ܠܐܗܐ ܪܡܫܐ ܬܫܥܝܬܢܝܐ، ܒܫܡܐ ܕܒܝܬ ܨܡܚܐ ܕܒܒܝܠܘܢ ܘܛܘܪ ܥܒܕܝܢ ܐܬܘܪ̈ܝܐ، ܡܕܝܢܬܐ ܕܝܘܢܫܘܦܝܢܓ، ܩܒܘܠܢ ܠܘܟܘܢ ܒܫܝܢܐ ܒܚܕ ܐܝܩܪܐ ܓܘܪܐ ܒܐܗܐ ܝܘܡܐ ܡܬܘܡܝܐ ܪܫܝܡܐ ܒܫܡܐ ܕܣܗܕ̈ܐ ܐܬܘܪ̈ܝܐ، ܕܝܢܐ ܪܘܚܐ ܐܡܝܢܝܐ ܩܐ ܢܫܡܬܐ ܕܚܝܘܬܐ ܐܘܡܬܢܝܬܐ ܘܫܪܪܬܐ ܕܐܝܬܘܬܢ. ܐܝ ܐܕܝܘܡ ܟܠ ܚܕܐ ܫܢܬܐ ܗܘܝܐ ܝܘܚ ܡܗܘܡܢ̈ܐ ܒܢܚܡܬܐ ܕܕܘܟܪܢܐ ܐܒܕܝܢܝܐ. ܐܦܢ ܒܥܒܪܐ ܝܢܐ ܥܠܢ ܝܬܝܪ ܡܢ 8 ܫܢ̈ܐ، ܓܘܢܚܐ ܨܗܘܢܐ ܕܓܪܫ ܠܗ ܓܘ ܡܬܐ ܕܣܡܝܠܐ ܥܠ ܒܢܝ̈ ܐܘܡܬܢ ܐܬܘܪܝܬܐ ܘܟܠܗ ܫܡܗ̈ܐ ܬܫܥܝܬܢܝ̈ܐ ܕܐܝܬܠܢ، ܗܘܐ ܠܗ ܐܗܐ ܓܕܫܐ ܥܠܬܐ ܡܪܥܫܢܬܐ ܠܪܫܡܬܐ ܕܐܗܐ ܝܘܡܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܛܠܒܢ ܡܢܘܟܘܢ ܐܢܝ ܕܝܗܒܝ ܟܠܡܐ ܕܝܗ ܠܐܟܐ ܫܣܬܐ، ܝܗܒܝ ܠܗ ܚܕܟܡܐ ܬܘܝܐ، ܝܥܢܝ ܠܐ ܙܘܕܐ 10 دقيقة، ܣܒܒ ܐܝܬܠܢ ܪܒܐ program ܕܝܢ ܪܒܐ ܝܠܗ، ܘܠܐ ܒܥܝܚ ܚܕܟܡܐ ܕܝܗܒܝ ܚܕܟܡܐ ܦܝܫܝ، ܩܕ ܗܘܐ ܠܢ مجال ܚܕ ܣܥܬ ܦܪܓܐ 2 ܣܥܬ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܡܝܩܪܐ. ܫܘܒܚܐ ܘܪܘܡܪܡܐ ܠܪܘܚܐ ܕܣܗܕ̈ܢ ܡܨܝܬܐ. ܗܕܝܐ ܦܩܕ ܡܕܒܪܢܐ ܕܫܘܬܦܘܬܐ ܕܒܒܝܠܘܢ، ܡܝܩܪܐ ܡܝܟܐܝܠ ܡܡܘ. ܐܚܘܢܘ̈ܬܢ ܘܚܬܘ̈ܬܢ، ܒܫܡ ܒܝܬ ܨܡܚܐ ܕܒܒܝܠܘܢ ܐܬܘܪܝܐ، ܛܘܪ ܥܒܕܝܢ، ܩܒܠܘܟܘܢ ܒܫܝܢܐ ܠܐܗܐ ܪܡܫܐ، ܐܗܐ ܪܡܫܐ ܕܝܠܗ ܬܫܥܝܬܢܝܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܗܠܒܬ ܐܗܐ ܝܘܡܐ ܝܠܗ ܚܕ ܝܘܡܐ ܪܒܐ ܡܩܘܕܫܐ ܘܡܝܘܩܪܐ ܠܘܬ، ܝܥܢܝ ܠܟܣ ܒܢܝ̈ ܥܡܢ ܐܬܘܪܝܐ ܐܝܟܐ ܕܒܥܡܪܐ ܝܢܐ، ܐܢ ܓܘ ܡܕܢܚܐ ܝܢ ܓܘ ܡܥܪܒܐ. ܦܫܡܬܐ ܝܠܗ ܕܐܕܝܘܡ ܝܘܡܐ ܐܝܬܠܢ 15000 ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܒܠܐܣܪܐ 15000 ܡܢ ܟܠܗ ܫܒܛܐ ܕܐܝܬܠܢ، ܚܙܝܐ ܝܘܚ ܐܗܐ ܐܘܢܐ، ܕܐܡܝܢܐܝܬ ܟܐ ܐܡܪܢ ܕܝܠܗ ܚܕ ܐܘܢܐ ܕܡܝܬܐ ܥܠ ܥܕܬܐ ܐܘܡܬܢܝܬܐ. ܐܝܟ ܕܐܝܬܠܢ ܥܕܬܐ ܬܘܕܝܬܢܝܬܐ، ܗܪ ܗܕܟ ܐܝܬܠܢ ܥܕܬܐ ܐܘܡܬܢܝܬܐ. ܦܫܡܬܐ ܝܠܗ ܩܕ ܐܗܐ ܝܘܡܐ ܠܐ ܦܐܫ ܚܫܝܒܐ ܝܕ ܐܢܝ ܕܝܢܐ ܠܪܘܠ ܡܢ ܕܐܗܐ ܐܘܢܐ. ܗܪ ܒܕܐܗܐ ܥܕܢܐ ܐܝܬܠܢ ܩܒܠܛܝܒܘܬܐ ܪܒܬܐ ܡܢܘܟܘܢ، ܬܕܝܪܐ ܝܬܘܢ ܥܡܢ ܡܝܩܘܪܐ ܠܐܗܐ ܝܘܡܐ. ܗܠܒܬ ܡܡܠܠܐ ܗܡܙܡܝܬ̈ܐ ܪܒܐ ܝܢܐ، ܐܝܢܐ ܦܫܡܬܐ ܝܠܗ ܕܓܕܡܢ ܗܡܙܡܬܝ ܒܚܕܟܡܐ ܚܒܪ̈ܐ. ܝܥܢܝ ܒܥܝܢ ܟܠܢ ܠܐܟܐ ܗܡܙܡܢ ܒܣܥܬ، ܠܐ 5 ܩܪ̈ܕܝܢܬܐ ܝܢ دقيقة، ܝܢ ربع ساعة. ܡܢ ܣܒܒ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܡܢ ܙܒܢܐ ܕܐܡܦܪܛܘܪܘܬܐ ܘܗܠ ܐܕܝܘܡ ܝܘܡܐ ܡܠܝܬܐ ܝܠܗ ܡܢ ܬܫܢܩ̈ܐ، ܡܢ ܪܕܘܦܝܐ، ܛܠܘܡܝܐ، ܫܪܬܐ ܘܫܪܟܐ ܘܫܪܟܐ ܘܫܪܟܐ. ܒܘܬ ܗܕܐ ܐܝܟ ܕܡܘܕܟܪܝ، ܣܥܬ ܣܢܝܩܬܐ ܝܠܗ ܩܕ ܐܢܫܐ ܗܡܙܡ ܒܘܬ ܕܐܗܐ ܝܘܡܐ. ܚܕ ܣܕܪܐ ܥܒܝܕܢ ܗܘܐ ܩܕ ܐܝܬ ܗܘܐ ܠܢ 10 ܗܠ 15 ܡܠܝܘܢ̈ܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. 10 ܗܠ 15 ܡܠܝܘܢ̈ܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ممكن ܡܥܓܒܝܬܘܢ، ܕܐܡܪܝܬܘܢ، ܐܢ ܐܡܪܝܬܘܢ ܐܗܐ ܡܢܝܢܐ ܐܝܬ ܗܘܐ ܠܢ. ܠܐ، ܐܗܐ ܡܢܝܢܐ ܐܝܬ ܗܘܐ ܠܢ، ܡܢ ܣܒܒ ܐܬܘܪ̈ܝܐ ܕܗܘ ܙܒܢܐ ܕܐܡܦܪܛܘܪܘܬܐ ܐܬܘܪܝܬܐ ܥܒܕ ܠܗܘܢ ܫܘܠܛܢܘܬܐ ܥܠ ܪܒܐ ܐܬܪ̈ܘܬܐ. ܐܝܟ ܕܐܕܝܘܡ ܝܘܡܐ ܒܪܝܐ ܝܠܗ ܓܘ ܐܡܘܬ̈ܐ ܕܬܒܝܠ. ܒܘܬ ܕܐܗܐ، ܐܢ ܩܪܝܬܘܢ ܬܫܥܝܬܐ، ܣܪܛܐ ܕܬܫܥܝܬܐ، ܒܬ ܥܓܒܝܬܘܢ، ܒܬ ܥܓܒܝܬܘܢ، ܕܐܡܪܝܬܘܢ ܡܘܕܝ ܓܘܢܚ̈ܐ ܒܪܝܐ ܝܢܐ. ܗܐ ܡܢ ܥܕܢܐ ܕ339 ܫܢ̈ܐ ܗܠ 379 ܫܢ̈ܐ، ܩܡ 40 ܫܢ̈ܐ. ܗܪ 200,000 ܐܬܘܪ̈ܝܐ ܦܝܫܐ ܝܢܐ ܩܛܝܠܐ ܒܙܒܢܐ ܕܡܪܝ ܫܡܥܘܢ ܒܪ ܣܛܝܐ. ܘܫܪܟܐ ܘܫܪܟܐ ܘܫܪܟܐ. ܐܢ ܫܩܠܚ ܠܗ ܡܢ ܕܗܝ ܥܕܢܐ، ܐܝܢܐ ܐܢ ܫܩܠܚ ܠܗ ܡܢ ܕܗܝ ܥܕܢܐ ܐܚܪܬܐ ܕܐܡܦܪܛܘܪܘܬܐ، ܗܘ ܕܝܠܗ ܩܪܝܐ ܐܗܐ ܡܢܕܝ ܒܬ ܦܪܡ ܘܒܝܕܥ ܡܘܕܝ ܝܠܗ ܩܨܐ. ܐܚܘܢܘ̈ܬܝ ܚܬܘ̈ܬܝ، ܐܕܝܘܡ ܒܬ ܚܪܚ ܝܘܡܐ 7 ܒܛܒܚ، ܡܢ ܟܠ ܬܫܥܝܬܐ ܗܠܒܬ، ܒܫܡܐ ܕܣܗܕܐ ܘܣܗܕܘܬܐ. ܣܗܕܐ ܘܣܗܕܘܬܐ. ܣܗܕܐ ܝܠܗ ܚܕ ܦܪܨܘܦܐ ܐܝܟ ܕܝܝ ܘܕܝܘܟ. ܐܝܢܐ ܩܡܘܕܝ ܝܠܗ ܡܫܡܗܐ ܘܝܕܝܥܐ ܒܫܡܐ ܕܣܗܕܐ؟ ܒܗܝ ܕܐܝܬܠܗ ܚܕܐ ܥܝܪܘܬܐ، ܝܥܢܝ وعي. ܒܗܝ ܕܐܝܬܠܗ ܚܕܐ ܡܪܕܘܬܐ، ثقافة. ܒܗܝ ܕܐܝܬܠܗ ܗܝܡܢܘܬܐ ܐܘܡܬܢܝܬܐ. ܘܒܥܐ ܕܚܝܐ ܒܟܠ ܚܐܪܘܬܐ، ܘܡܛܐ ܠܙܕܩܐ ܐܘܡܬܢܝܐ ܕܐܘܦ ܐܢܫܝܐ. ܙܕܩܐ ܐܘܡܬܢܝܐ ܘܐܘܦ ܐܢܫܝܐ. ܪܒ ܐܡܘܬ̈ܐ، ܪܒ ܪܡܘܬܐ. ܠܐ ܢܟܦܘܬܐ، ܠܐ ܡܚܦܠܬܐ، ܘܕܠܐ ܗܝܟ ܙܕܘܥܬܐ. ܐܗܐ ܣܗܕܐ، ܐܢܐ ܕܘܓܡܐ ܡܘܬܒܐ ܠܗ ܩܐ ܒܠܐ. ܐܝܢܐ ܐܢ ܐܬܚ ܗܡܙܡܚ ܒܘܬ ܣܗܕܘܬܐ، ܣܗܕܘܬܐ ܕܐܕܝܘܡ ܐܝܬܠܗ ܣܘܟܠ̈ܐ ܡܥܢܝ̈ܐ ܦܪ̈ܝܫܐ ܡܫܬܚܠܦ̈ܐ. ܐܢܝ ܟܐ ܦܠܚܝ ܟܫܝܪܘܬܐ ܘܠܐ ܦܝܫܝ ܡܝܘܩܪ̈ܐ. ܐܘܦ ܐܢܝ ܦܝܫܐ ܝܢܐ ܚܫܝܒܐ ܣܗܕ̈ܐ. ܐܢܝ ܕܡܘܪܝ ܥܕܢܐ ܓܘ ܫܘܬܐܣ̈ܐ، ܓܘ ܥܕܬ̈ܐ، ܓܘ ܓܒ̈ܐ، ܓܘ ܛܘܟܣ̈ܐ، ܐܘܦ ܐܢܝ ܝܢܐ ܣܗܕ̈ܐ ܣܒܒ ܒܡܗܘܡܢܘܬܐ ܦܠܚܐ ܝܢܐ ܬܡܐ. ܗܘ ܓܒܐ ܐܚܪܢܐ ܡܢ ܕܐܬܚ، ܐܢܝ ܕܟܐ ܥܒܕܝ ܒܠܝܠܐ ܘܐܝܡܡܐ ܒܡܗܘܡܢܘܬܐ، ܘܟܐ ܦܐܫ ܣܪܝܒܐ ܘܡܘܢܫܝܐ ܩܘܕܝܗܝ. ܐܕܝܘܡ ܚܙܝܬܘܢ ܐܢܫ̈ܐ ܪܒܐ ܦܠܚܐ، ܐܝܢܐ ܥܝܢܐ ܕܐܚܪܢܐ ܒܬ ܣܪܒܝ ܠܕܐܢܝ ܦܪ̈ܨܘܦܐ. ܘܐܗܐ ܡܢܕܝ ܝܠܘܟܘܢ ܝܕܥܝܬܘܢ ܠܗ ܘܫܡܥܝܬܘܢ ܘܚܙܝܬܘܢ. ܐܢܝ ܕܟܐ ܒܓܪܝ ܘܡܒܪܝ ܪܡܝܐ ܕܡܛܘܪܢܘܬܐ، ܡܘܬܪܢܘܬܐ، ܘܟܐ ܦܝܫܝ ܗܠܒܬ ܡܘܪܚܩܐ ܡܢ ܡܝܕܢܐ ܕܫܘܬܦܘܬܐ ܪܒܬܐ. ܢܝܫܐ ܕܗܡܙܡܬܝ ܠܐܟܐ ܡܘܪܚܩܐ ܡܢ ܡܝܕܢܐ ܕܫܘܬܦܘܬܐ ܪܒܬܐ، ܝܠܗ ܡܢ مجتمع ܓܢܗ ܨܡܚܬ. ܐܢܐ ܦܝܫܐ ܝܢܐ ܡܘܪܚܩܐ ܡܢ ܬܡܐ. ܩܡܘܕܝ؟ ܒܝܕ ܥܠܬܐ ܕܝܬ ܐܬܚ ܩܐܠܘܟ ܕܪܚܡܟܐ. ܡܢܕܪܫ ܒܥܝܢ ܐܡܪܢ، ܐܢܐ ܡܬܠ̈ܐ ܡܘܕܟܪܐ ܠܝ ܐܕܝܐ، ܝܢ ܛܘܦܣܐ ܐܡܪܚ، ܒܚܙܝܐ ܝܘܚ ܝܘܡܐܝܬ ܓܘ ܓܒܢ، ܫܘܬܐܣܢ ܥܕܬܢܝ̈ܐ، ܡܪܕܘܬܢܝ̈ܐ ܘܫܘܬܦܝ̈ܐ، ܕܠܐ ܗܝܟ ܦܘܫܩܐ ܝܢ ܫܟܘܬܐ. ܐܢ ܒܩܪܚ ܓܢܢ ܩܡܘܕܝ ܘܡܘܕܝ ܝܢܐ ܥܠܬ̈ܐ، ܟܠ ܚܕ ܡܢܢ ܝܕܥ ܩܡܘܕܝ ܘܡܘܕܝ ܝܢܐ ܣܒܒ̈ܐ. ܟܠ ܚܕ ܡܢܢ ܝܕܥ. ܠܐ، ܟܠܗ ܓܢܗ. ܒܘܬ ܕܐܗܐ، ܟܠ ܒܝܒܘܬܐ، ܝܥܢܝ كل جرأة، ܒܥܝܢ ܐܡܪܢ ܕܝܢܐ ܣܡܝܘܬܐ، ܒܚܝܠܘܬܐ، ܚܢܬܢܘܬܐ، ܠܐ ܛܥܢܬܐ ܕܥܝܢܐ، ܘܫܪܟܐ ܕܫܘܡܗ̈ܐ ܡܪܝܡܢ̈ܐ. ܐܢܝ ܗܘܐ ܝܢܐ ܥܠܬ̈ܐ. ܩܡܘܕܝ؟ ܡܢ ܣܒܒ ܒܪܢܫܐ ܡܢ ܙܒܘܢ. ܐܝܢܐ ܐܢ ܗܘܝ ܠܗ ܗܝ ܥܝܪܘܬܐ، وعي، ܗܝ ܡܪܕܘܬܐ، ܐܢܝ ܡܢܕܝܢ̈ܐ ܠܐ ܐܬܝ ܠܒܠܗ. ܘܥܠܬ̈ܐ ܪ̈ܫܝܐ ܝܢܐ، ܝܥܢܝ، ܐܢ ܡܢܕܝܢ̈ܐ ܡܬܚܠܝ ܠܝ، ܐܢ ܬܠܬܐ ܫܘܡܗ̈ܐ ܐܪܒܥܐ، ܐܝܢܐ ܐܢ ܥܠܬ̈ܐ ܒܘܫ ܪ̈ܫܝܐ ܣܒܒ̈ܐ ܝܢܐ ܢܒܝܠܘܬܐ ܕܡܪܕܘܬܐ، ܢܒܝܠܘܬܐ ܕܡܪܕܘܬܐ، ܙܒܘܢܘܬܐ ܕܡܪܕܘܬܐ. ܡܚܝܠܘܬܐ ܝܨܝܦܘܬܐ، ܡܚܝܠܘܬܐ ܝܨܝܦܘܬܐ، ܝܥܢܝ عدم الاهتمام، ضعف الاهتمام. ܘܥܝܪܘܬܐ، وعي، ܘܗܝܡܢܘܬܐ ܒܢܝܫܐ ܕܐܘܡܬܐ ܐܬܘܪܝܬܐ. ܗܠܒܬ، ܝܥܢܝ، ܐܢ ܥܒܪܢ ܓܘ ܥܘܡܩܐ ܕܓܘܢܚ̈ܐ ܕܝܢܐ ܗܘܝܐ، ܟܠ ܚܕ ܡܢܘܟܘܢ ܒܬ ܚܙܐ ܚܘܠܡܢܐ ܕܘܙܘܬܐ ܡܢ ܡܢܕܝ ܕܝܢܐ ܩܪܝܐ ܘܚܙܝܐ ܘܬܫܥܝܬܐ. ܒܘܬ ܗܕܐ ܠܐ ܒܥܝܢ ܐܓܙܢܘܟܘܢ ܕܐܢܝ ܡܢܕܝܢ̈ܐ. ܝܥܢܝ ܡܢܕܝ ܕܐܘܓܒܐ ܗܘܝܐ ܝܠܗ. ܗܠܒܬ ܙܒܢܐ ܡܪܝܪܐ ܥܠ ܐܘܡܬܐ ܐܬܘܪܝܬܐ ܥܒܝܪܐ ܝܢܐ ܒܫܢ̈ܐ، ܒܫܢ̈ܐ، ܒܫܢ̈ܐ ܘܕܪ̈ܐ. ܐܝܢܐ ܐܢܝ ܡܢܕܝܢ̈ܐ ܒܘܫ ܝܢܐ ܡܓܙܢ̈ܐ. ܒܐܡܪܐ ܝܠܗ ܚܕ ܐܒܘܢܐ ܝܢ ܩܫܐ ܝܥܩܘܒ ܐܒܝܬܘܪܝ، ܫܢܬܐ 1921، 1841، 1921، ܝܠܗ ܚܙܝܐ ܕܥܝܢ̈ܐ. ܒܐܡܪܐ ܝܠܗ ܝܘܡܐ ܕ24 ܒܐܒ ܫܢܬܐ ܕ16، ܐܪܒܥܐ ܪ̈ܒܢܝܬܐ ܦܝܫ ܠܗܘܢ ܕܒܝܩܐ ܢܘܦܠܐ ܥܠ ܥܕܬܐ. ܦܝܫ ܠܗܘܢ ܦܪܝܡܐ ܬܠܬܐ ܡܢܝܗܝ، ܕܐܪܒܥܐ ܦܝܫ ܠܗ ܙܘܒܢܬܐ ܩܐ ܚܕ ܡܫܠܡܢܐ ܥܬܝܪܐ ثري ܓܘ ܕܝܪܒܟܪ. ܐܗܐ ܚܕ ܝܠܗ ܚܙܝܐ ܩܡ ܥܝܢ̈ܐ ܕܝܠܗ ܒܟܬܒܐ ܩܫܐ. ܓܘ ܡܕܝܢܬܐ ܕܐܘܪܗܝ ܘܩܪܝܘܬܐ ܝܢ ܡܬܘܬܐ، ܦܝܫ ܠܗ ܩܛܝܠܐ 52000 ܡܫܝܚܝ̈ܐ. 52000 ܡܫܝܚܝ̈ܐ. ܘܐܝܬ ܗܘܐ ܓܘܗ ܐܪ̈ܡܢܝܐ ܙܐ ܗܠܒܬ. 150 ܓܢܬ̈ܐ ܦܝܫ ܠܗܘܢ ܡܚܝܐ ܠܙܩܝܦܐ. 150 ܓܢܬ̈ܐ. ܗܝ ܠܐ ܬܘܣܠܡ ܠܗܘܢ ܓܟܬܝܗܝ ܩܐ ܫܘܠܛܢܐ ܥܘܬܡܢܝܐ. ܗܠܒܬ ܓܘ ܡܪܕܝܢ، ܛܘܪ ܥܒܕܝܢ ܘܣܥܕ ܡܕܟܘܪܐ ܝܢܐ ܩܘܪܒܐ ܕ60000 ܦܝܫܐ ܝܢܐ ܩܛܝܠܐ ܘܦܪܝܡܐ ܓܘܢܓܪܐ ܡܢ ܟܠܗ ܡܙܗܒ̈ܐ. ܘܣܠܡܣ ܘܐܘܪܡܝ ܘܚܟܪܝ ܘܒܐܡܝ̈ܐ. ܓܘ ܐܘܪܡܝܐ، ܓܘ ܚܕܐ ܩܪܝܬܐ ܒܒܪܝ ܒܐܡܪܐ ܝܠܗ، ܦܝܫ ܠܗ ܡܘܩܕܐ ܚܕ ܟܗܢܐ ܡܘܬܒܐ ܓܘ ܚܕ ܐܬܘܢܐ ܕܢܘܪܐ. ܘܡܘܝܐ ܫܚܬܐ ܕܚܝܘܢ̈ܐ ܚܕܪ̈ܘܢܐ، ܐܝܕܬ̈ܐ ܐܣܝܪ̈ܐ، ܘܦܝܫܐ ܝܠܗ ܡܘܩܕܐ ܬܡܐ. ܝܥܢܝ ܚܙܝܡܘܢ ܓܘܢܚ̈ܐ ܨܘܢ̈ܐ ܕܝܢܐ ܒܪܝܐ. ܓܘ ܚܕܐ ܩܪܝܬܐ ܫܡܘܪܟܝ، ܚܕ ܩܫܐ ܦܝܫ ܠܗ ܢܘܒܠܐ ܥܠ مسجد، جامع، ܩܕ ܢܟܪܗ ܣܪܘܠܐ ܕܝܢܐ ܘܗܝܡܢ ܒܡܫܠܡܢܘܬܐ. ܗܠܒܬ ܠܐ ܩܒܠ ܠܗ، ܒܐܡܪܐ ܦܝܫ ܠܗܘܢ ܦܓܪܐ ܕܝܗ ܦܝܫ ܠܗ قطع، أوصال ܕܝܗ ܚܢܓܪ̈ܐ ܘܫܪܟܐ. ܓܘ ܣܠܡܣ ܒܐܡܪܐ ܓܠܕܐ ܕܪܫܐ ܕܚܕ ܟܗܢܐ ܦܝܫ ܠܗ ܫܠܝܐ. ܓܘ ܣܠܡܣ. ܡܢ ܒܬܪ ܗܕܐ ܦܝܫ ܠܗ ܦܪܝܡܐ ܩܐ ܚܕ ܥܪܩܐ. ܓܘ ܚܕܐ ܩܪܝܬܐ ܐܚܪܬܐ، ܐܦܣܩܘܦܐ ܝܢ ܡܛܪܢ ܐܬܘܪܝܐ ܥܡ 50 ܓܢܬ̈ܐ ܦܝܫ ܠܗܘܢ ܐܘܦ ܐܢܝ ܩܛܝܠ̈ܐ، ܗܝ ܕܠܐ ܩܘܒܠ ܠܗܘܢ ܡܫܢܝܬܐ. ܗܠܒܬ ܪܒܐ ܝܢܐ ܐܢܐ ܩܘܡܝܬ̈ܐ ܙܠܘܡܝܐ، ܠܐ ܒܥܝܢ ܥܒܪܢ ܒܘܫ ܙܘܕܐ ܡܢܝܗܝ، ܣܒܒ ܡܐ ܝܢܐ ܕܘܙܘܬܐ، ܒܣ ܐܗܐ ܡܢܕܝ ܒܐܡܪܢ ܗܘܐ ܩܕ ܗܘܝܐ ܠܘܟܘܢ ܝܕܥܬܐ ܒܝܗ. ܘܐܕܝܘܡ ܝܘܡܐ ܬܫܥܝܬܐ ܙܐ ܫܪܘܪܐ ܝܠܗ، ܡܙܒܘܛܐ ܝܠܗ. ܐܦ ܚܙܐ ܠܘܟܘܢ ܓܘ ܚܒܘܪ، ܚܙܐ ܠܘܟܘܢ ܓܘ ܡܘܨܠ ܘܫܪܟܐ. ܒܘܬ ܗܕܐ، ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܒܥܝܢ ܡܪܝܚܢ ܪܒܐ، ܘܪܩܐ ܪܒܐ ܝܢܐ، ܐܝܢܐ ܒܥܝܢ ܚܬܡܢ ܒܕܐܢܝ ܓܪ̈ܓܐ ܕܝܠܗ ܣܗܕܘܬܐ، ܣܗܕܘܬܐ ܕܐܘܡܬܐ ܐܬܘܪܝܬܐ ܡܦܘܠܝܬܐ ܝܠܗ ܠܬܠܬܐ ܣܗܡ̈ܐ. ܐܢܝ ܕܝܢܐ ܐܝܟ ܒܐܬܝܐ. ܡܢܕܝ ܩܕܡܝܐ، ܣܗܕ̈ܐ ܐܬܘܪ̈ܝܐ ܠܐ ܡܬܚܡ̈ܐ. ܝܥܢܝ ܐܢܝ ܕܝܢܐ مجهولين، ܛܠܝܩ̈ܐ، ܠܐ ܝܕܥܝ ܒܕܝܗܝ. ܐܢܝ ܕܚܘܦܛ ܠܗܘܢ ܠܒܢܝܬܐ ܘܢܚܡܬܐ، ܡܢܕܝ ܩܕܡܝܐ ܕܐܡܪܝ ܣܗܕ̈ܐ ܐܬܘܪ̈ܝܐ ܠܐ ܡܬܚܡ̈ܐ، ܐܢܝ ܕܛܘܠܩ ܠܗܘܢ، ܝܢ ܕܛܠܩ ܠܗܘܢ ܡܢ ܒܬܪ ܢܦܠܬܐ ܕܢܝܢܘܐ ܘܚܪܢ، ܚܪܢ ܗܠܒܬ ܡܢ ܒܬܪ ܢܦܠܬܐ ܕܢܝܢܘܐ ܫܢܬܐ 612، ܦܝܫ ܠܗܘܢ ܐܬܘܪ̈ܝܐ ܬܡܐ ܡܢ ܡܕܝܢܬܐ ܕܚܪܢ ܗܠ ܫܢܬܐ ܕ606. ܢܦܠ ܠܗ ܒܚܕ ܓܗܐ ܐܡܦܪܛܘܪܘܬܐ. ܕܝܗܘܐ ܡܢܝܢܝܗܝ ܙܘܕܐ ܡܢ 15، 10، 15 ܡܠܝܘܢ̈ܐ. ܘܐܕܝܘܡ ܦܝܫܐ ܚܫܒܢܐ 2 ܡܠܝܘܢ̈ܐ ܘܦܠܓܐ، 3 ܡܠܝܘܢ̈ܐ. ܒܠܟܐ ܒܘܫ ܒܨܘܪܐ. ܐܗܐ ܣܗܕܐ ܐܬܘܪܝܐ ܩܕܡܝܐ، ܠܐ ܡܬܚܡܐ، جندي مجهول ܐܡܪܚ، ܘܟܠ ܕܘܢܝܐ ܐܝܬ. ܕܬܪܝ، ܣܗܕ̈ܐ ܐܬܘܪ̈ܝܐ ܕܗܝܡܢܘܬܐ ܡܫܝܚܝܬܐ. ܐܢܝ ܚܘܦܛ ܠܗܘܢ ܠܒܢܝܬܐ ܘܡܢܚܡܬܐ ܕܐܝܬܘܬܐ ܐܬܘܪܝܬܐ ܡܢ ܓܒܐ ܕܐܡܦܪܛܘܪܘܬܐ ܦܘܠܝܛܝܩܝܬܐ، ܫܘܝܫܝܬܐ، ܗܝܡܢܘܬܝܗܝ ܒܝܕ ܡܫܝܚܝܘܬܐ. ܠܢܝܫܐ ܕܒܢܝܬܐ ܕܚܕܐ ܐܡܦܪܛܘܪܘܬܐ ܬܘܕܝܬܢܝܬܐ. ܗܘܐ ܠܗܘܢ ܣܗܕ̈ܐ، ܣܗܕ̈ܐ ܓܘ ܦܛܪܝܪܟܐ، ܡܛܪ̈ܢܐ، ܐܦܣܩܘܦ̈ܐ، ܟܗܢ̈ܐ، ܡܫܡܫܢ̈ܐ، ܘܥܠ ܪܫܝܗܝ ܡܨܚ ܐܡܪܚ ܡܪܝ ܫܡܥܘܢ ܒܪ ܨܒܥܝܐ ܘܡܪܝ ܒܢܝܡܝܢ ܫܡܥܘܢ ܕܩܝܣܪ ܘܫܪܟܐ ܘܐܚܪ̈ܢܐ. ܣܗܡܐ ܬܠܝܬܝܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܗܘ ܩܕܡܝܐ ܒܕܪܐ ܚܕܬܐ ܒܫܢܬܐ ܕ1914. ܘܣܗܕܐ ܩܕܡܝܐ ܗܘܪܡܙܕ ܕܒܝܬ ܡܪܝ ܒܢܝܡܝܢ، ܐܚܘܢܐ ܕܡܚܣܝܐ ܩܕܝܫܘܬܗ ܡܪܝ ܒܢܝܡܝܢ، ܐܝܡܢ ܦܝܫܠܗ ܛܠܝܒܬܐ ܡܢܗ. ܘܡܢ ܒܬܪ ܗܕܐ، ܗܠܒܬ ܩܨܬܐ ܝܪܝܟܬܐ ܝܠܗ، ܐܡܝܪܗ ܐܢܐ ܐܘܡܬܝ ܠܐ ܙܒܢܢ، ܐܘܡܬܝ ܠܐ ܙܒܢܢ. ܚܕ ܐܚܘܢܐ ܐܝܬܠܝ، ܟܠܗ ܐܘܡܬܐ ܐܬܘܪܝܬܐ ܝܢܐ ܐܚܘܢܘ̈ܬܝ ܘܝܢܐ ܒܢܘܢ̈ܝ. ܘܡܢ ܒܬܪ ܗܕܐ، ܥܡܪ̈ܢܐ ܕܡܬܐ ܕܣܡܝܠܐ ܘܗܠ ܕܡܛܐ ܠܗ ܣܕܪܐ ܕܣܗܕ̈ܐ ܐܚܪܝܐ ܕܝܗܘܐ ܝܘܣܦ ܘܝܘܒܪ ܥܡ ܝܘܚܢܢ ܘܫܪܟܐ ܕܐܒܐ ܒܣܛܝ. ܘܡܢ ܒܬܪ ܡܢܝܗܝ ܡܢܕܪܫ ܐܝܬܠܢ ܣܗܕ̈ܐ ܦܪ̈ܝܫܐ، ܘܫܟܠܐ ܕܝܠܗ ܐܟܐ ܡܙܒܘܛܐ ܝܠܗ ܕܐܗܐ ܡܢܕܝ. ܘܐܕܝܘܡ ܒܬܢܝܐ ܝܠܗ ܬܫܥܝܬܐ ܠܓܢܗ ܡܢ ܐܝܟܢܝܘܬܐ ܠܐ ܒܣ. ܐܝܟܢܝܘܬܐ ܠܐ ܒܣ ܡܫܘܚܐ. ܕܩܘܘܡܐ ܝܢܐ ܓܘ ܐܬܪܐ ܕܐܒܗ̈ܬܐ، ܚܕ ܦܨܠܐ ܒܘܫ ܨܘܢܐ، ܡܡܪܥܢܐ، ܡܪܓܠܢܐ ܡܢ ܬܫܥܝܬܐ ܕܥܒܪ. ܡܥܒܘܕܐ ܝܠܗ، ܝܢ ܡܥܒܘܕܐ، ܝܢ ܡܥܒܕܢܘܬܐ ܪܒܬܐ ܥܠ ܢܦܫܬ̈ܐ ܕܪܒܣܬܝܗܝ ܓܘ ܐܬܪ̈ܘܬܐ ܕܓܠܘܬܐ، ܫܒܩܬܝܗܝ ܒܝܬ ܡܥܡܪܐ ܐܨܠܝܐ ܠܐ ܨܒܝܢܐ، ܝܥܢܝ ܒܠܐ ܩܪܝܐ ܕܝܗ. ܚܘܬܡܐ ܒܥܝܢ ܕܐܡܪܢ، ܗܡܙܡܝܬ̈ܐ ܐܡܪܝ ܪܒܐ، ܒܣ ܚܘܬܡܐ ܒܥܝܢ ܕܐܡܪܢ، ܒܛܠܒܐ ܝܘܚ ܫ- ܫܪܐ ܫܠܡܐ ܓܘ ܐܬܪܐ ܘܟܠܝܗܝ ܐܬܪ̈ܘܬܐ ܛܠܝܢ̈ܐ، ܘܟܠ ܚܕ ܡܛܐ ܠܙܕܩܐ ܘܚܝ̈ܐ ܬܚܘܬ ܡܛܠܬܐ ܕܚܐܪܘܬܐ ܘܕܝܡܘܩܪܛܝܘܬܐ ܘܙܕܝܩܘܬܐ. ܚܘܬܡܐ ܕܚܘܬܡܐ، ܩܘܒܠܛܝܒܘܬܐ ܪܒܬܐ ܒܫܡܐ ܕܫܘܬܦܘܬܐ ܡܢܕܪܫ ܩܐ ܟܠܘܟܘܢ، ܐܚܬܘܢ ܕܐܬܝܬܘܢ ܠܐܟܐ، ܘܒܛܠܒܐ ܝܘܢ ܩܐ ܕܥܬܝܕ ܕܗܘܝܬܘܢ ܐܝܟ ܐܢܝ ܐܝܙܓܕ̈ܐ، رسل، ܕܡܡܛܝܬܘܢ ܡܢܕܝܢ̈ܐ ܕܦܝܫܐ ܝܢܐ ܗܘܡܙܡܐ ܡܝܪܐ ܕܐܗܐ ܪܡܫܐ، ܘܒܕܥܬܝܕ ܒܛܠܒܐ ܝܘܚ ܡܢܕܪܫ ܐܢܝ ܦܪ̈ܨܘܦܐ ܕܝܢܐ ܒܕܪ ܡܢ ܕܐܗܐ ܥܕܬܐ ܐܘܡܬܢܝܬܐ ܕܡܘܕܝ ܒܝܗ ܘܐܬܝ ܡܩܪܘܒܝ ܚܝܠܝܗܝ ܘܬܚܡܢܝܬܝܗܝ ܘܪ̈ܥܝܢܝܗܝ، ܠܐ ܟܠܝ ܒܪ ܣܬܪܐ، ܒܪ ܦܪܕܐ، ܘܗܘܝ ܒܕܪܝܐ ܐܚܬܘܢ ܝܕܥܝܬܘܢ ܡܘܕܝ. ܘܬܡܐ ܗܘܝܬܘܢ ܪܒܐ ܒܣܝܡ̈ܐ، ܘܬܡܐ ܗܝܒܝ ܩܐ ܕܥܬܝܕ ܒܬ ܚܙܚ ܠܘܟܘܢ ܚܕܐ ܓܗܐ ܐܚܪܬܐ، ܘܦܘܫܘܢ ܒܫܝܢܐ ܩܐ ܡܬܚܐ ܕܚܕܐ ܓܗܐ.